ມາລ້າງເຫັດປວກຊ່ອຍກັນເດີບາດນີ້. ມື້ວານນີ້ລ້າງເຫັດຫຍັງເກາະ ເອົາ ຮ້ອງເຫັດຫຍັງວະ ມື້ວານນີ້ລ້າງເຫັດຂົມ ມື້ນີ້ມາລ້າງເຫັດປວກ ນີ້ ມາກິນແກງເຫັດປວກ. ວັນນີ້ເມນູເຫັດທັງນັ້ນເລີຍນະຄະ ເຫັດປວກ ໄດ້ທັງຂາຍ ໄດ້ທັງກິນ ແກງໃສ່ໃບສົມມົງ ແຊບໆ. ນ້ອງອ້ຳເພິ່ນໄປໄຕ່ເອົາຕອນກາງຄືນ. ນີ້ຄົນຫາ ນີ້ຄົນຫາ ນີ້ຄົນກິນ. ສ້ອມຕີນມັນມາພ້ອມເດ້ ສົງໄສຊິນັ່ງສ້ອມ. ບໍ່ມີຄົນເນາະ ຍາມກາງຄືນ ບໍ່ຕ້ອງຟ້າວ ຜູ້ໃດຊິມາເອົາມາພໍ ນະ. ພໍດີແກງ ຊິແກງສູ່ອັນອາວຸໂສກິນເດ້ມື້ນີ້ຫາ ເປັນຈັ່ງບຸນປາກ ເປັນຈັ່ງບຸນປາກ ເວົ້າມື້ວານນີ້ວ່າຊິແກງເຫັດສູ່ກິນ ລະໄດ້ເຫັດອີ່ຫຼີ. ພໍ້ແຕ່ແລງວານ ແຕ່ແປກ ນີ້ວ່າ ກຳລັງໂຜ່ຂຶ້ນຈັ່ງຊີ້ເນາະ ແຕ່ພໍ້ມື້ວານ ປະມານ 4-5 ຊົ່ວໂມງ ກໍຄືຊິຜຸດຂຶ້ນມາຈາກດິນ. ຄັນໂຜ່ລຸ້ນນີ້ ຊົ່ວໂມງດຽວບານເລີຍນີ້ ເຫັນບໍ່? ຖ້າໄດ້ລຸ້ນນີ້ເປັນໝູ່ຄືຊິດີເນາະ. ແຕ່ນີ້ດອກລະຄຳ ຖ້າຜູ້ເຖົ້າບໍ່ມີແຂ້ວນີ້ເຮັດໄດ້ຫວາ? ກືນລຶດ ກືນຍາກ ມັນຍາວ. ແຕ່ວ່າຜູ້ເຖົ້າຢູ່ນີ້ບໍ່ມີຜູ້ຄ້ຽວໝາກ ຍັງບໍ່ເຈີຜູ້ຄ້ຽວໝາກຢູ່. ປົກກະຕິໄປເຮັດງານຢູ່ໃສເນາະ? ຢູ່ແຖວລະຫານຊາຍ ລະຫານຊາຍ ຖືຕາໝາກຈອກແຈກໆ. ຜູ້ບາງຄົນກໍຍັງບໍ່ທັນໄດ້ເກີດຢູ່ແຂ້ວ ຟັນຍັງບໍ່ມີ. ຄັນແມ່ນແກງເຫັດໃຫ້ກິນນີ້ຄືຊິເຫຼືອໃຈຢູ່. ກືນລຶດແລ້ວ. ແມ່ສົດແຕ່ນ້ຳເອົາດອກລູກວ່າຊີ້. ເຮົາຊິຂູດໄວ້ ເພິ່ນມາຈັ່ງຄ່ອຍແກງ ແກງກິນຮ້ອນໆ. ບອກວ່າຜູ້ໃດຊິມາກິນນຳກະເອົາຖ້ວຍກັບຊ້ອນມາພ້ອມ. ປານມາໂຮງທານແລ້ວ ນີ້ ຖືຖ້ວຍກໍຖືຊ້ອນມາ. ເຈີລຸ້ນນີ້ເນາະ ເກັບຂາຍເບິດບໍ່? ເອີ ຂາຍໝົດແລ້ວ. ອັນສວຍໆຂາຍໝົດແລ້ວນະຄະ. ຢູ່ໃນວິດີໂອ ອັນນີ້ເຫຼືອໄມ່ສວຍ ຢູ່ໃນຮູບພາບມາເຕັມເລີຍ. ເອີ ເ ເນີ້ຍ ຫຼັກຖານ ໂດນກະຕາອຸ ວັນນີ້ເຕັມໜ້າຟີດເລີຍແຫຼະ ເຫັດເຕັມໜ້າຟີດນ້ອງສວຍນະ. ມັນກະຊິອອກແຕ່ຊ່ວງນີ້ແຫຼະເນາະ ຈັກໜ້ອຍມັນກະເບິດໜ້າມັນລະ. ອັນນີ້ ໄດ້ກິນ ຈິ້ມເອົາດອກໃຫຍ່ມັນ ແຕ່ວ່າມັນກະຕິດຂຶ້ນມາ ມັນຍັງບໍ່ທັນໂຜ່ເດ້ ອັນນີ້ ຍັງບໍ່ທັນໂຜ່. ຄັນມັນໂຜ່ຂຶ້ນມາ ມັນຊິເປັນລັກສະນະຈັ່ງຊີ້ ຖ້າດອກຈັ່ງຊີ້ເດ້. ຢູ່ແຖວເຮົາກໍມີເດ້ ແຕ່ວ່າຜູ້ໃດທີ່ເຂົາເຈົ້າຮູ້ຈັກປ່າມັນ ເຂົາເຈົ້າກໍໄປເອົາ. ຄືຕູນນັ້ນແຫຼະ ຮູ້ຈັກປ່າກໍຍ່າງໄປ ມັນເຈີກໍໄດ້ມາຄືກັນ ຢູ່ບ້ານເຮົາກໍມີຄືກັນ ແຕ່ວ່າມັນຫາກຍັງອອກບໍ່ທັນເບິດເດ້ ຢູ່ບ້ານ. ສັນນິຖານຊື່ໆວ່າຕົ້ນອັນນີ້ມັນຕ້ອງມີ ເຮົາກໍຍ່າງໃສ່ ມັນກໍມີອີ່ຫຼີ. ສັງເກດວ່າຖ້າມັນອອກນຳຂອບໜອງ ຂອບປ່າ. ດຽວເອົາໄວ້ສ່ຳນີ້ເລີຍເດີຈ້າເດີ ດຽວລ້າງເຫັດກ່ອນ ມາເວົ້າສູ່ກັນຟັງ ວ່າມື້ນີ້ເມນູເຫັດ ມື້ວານນີ້ເປັນເຫັດຂົມເຍີະ ແຕ່ວ່າມື້ນີ້ຕອນເຊົ້ານ້ອງອ້ຳໄປເອົາມາ ໄປສ່ອງມາຕອນກາງຄືນນະຄະ ມີແຕ່ເຫັດປວກ ກໍເລີຍເອົາມາໃຫ້ເບິ່ງ.